ହାତେ ବଇଁଶୀକେ ଧରିଛେଁ। ସମସ୍ତେ କୃଷ୍ଣଙ୍କର ମଧୁ ଚନ୍ଦ୍ରିକାକେ ଦେଖିକରି ମୋହିତ ହେଇଯାଏସନ୍। କିନ୍ତୁ ହେ ବଇଁଶୀସ୍ୱର ଯେନ୍ ବାଜସି, ହେ ଜିନିଷକେ ସବେ ନୁରୁଥିସନ୍। ଆରେ ମଜୁର ଚୁଲକେ ଛାଡ଼ି ହାତେ ବଇଁଶୀ ମୁଇଁ ଧରିଛେଁ। ହେ ମୋର୍ ଜୀବନ ଲାଗି ମୁଇଁ ଧନ। ହେ ରାଧା ଜୀବ ହେଲେ ମୁଇଁ ପରମ। ଆରେ ଗୁଟେ ଠାନେ ଅଛୁଁ ଦୁଇ ଜଣ। ସଖା, ହେ କୃଷ୍ଣଙ୍କର ମଜୁର ଚୁଲକେ ସମସ୍ତେ ଦେଖସନ୍, କିନ୍ତୁ ବଇଁଶୀକେ କେହି ନି ଦେଖନ୍। ହେଲେ ମଜୁର ଚୁଲକେ ଛାଡ଼ିଦେଲେ, କୃଷ୍ଣକେ ଛାଡ଼ିକରି ବେଶୀ ଭଲ୍ ପାଏସି କାହାକେ ରାଧା ଜାନିଛ? ବଇଁଶୀକେ। କୃଷ୍ଣକେ ଛାଡ଼ିକରି ବଇଁଶୀ ସ୍ୱର ଯଦି ବାଜିଦେଲା, ନଲକୁଆକେ ପାଏନ୍ ଯାଇଥିଲେ ବି ପାଏନ୍ ରୁକି ଦେବା, ଆର୍ ଫେର୍ ଯାଇକରି ବାବୁକେ ଘରେ ଦେଖସି କେଁ କା, ଦେଖତି କେଁ କା ବଲୁଥିବ। ଆରେ ମଜୁର ଚୁଲ ଛାଡ଼ି ହାତେ ବଇଁଶୀ ମୁଇଁ ଧରିଛେଁ। ମଜୁର ଚୁଲ ଛାଡ଼ି ବଇଁଶୀ ମୁଇଁ ଧରିଛେଁ। ରାଧା ଠାନେ ମୋର୍ ଅଛେ ଜୀବନ, ରାଧା ଠାନେ ମୋର୍ ଅଛେ ଜୀବନ। ଏ ରାଧା ଜୀବ ହେଲେ ମୁଇଁ ପରମ, ଗୁଟେ ଠାନେ ଅଛୁ ଦୁଇ ଜଣ। ଏ ରାଧା ଜୀବ ହେଲେ ମୁଇଁ ପରମ, ଗୁଟେ ଠାନେ ଅଛୁ ଦୁଇ ଜଣ। ରାଧା ରେ, ରାଧା ରେ, ରାଧା ରେ, ରାଧା ରେ, ରାଧା ଜୀବ ହେଲେ ମୁଇଁ ପରମ, ଗୁଟେ ଠାନେ ଅଛୁ ଦୁଇ ଜଣ। ରାଧା ଜୀବ ହେଲେ ମୁଇଁ ପରମ, ଗୁଟେ ଠାନେ ଅଛୁ ଦୁଇ ଜଣ। ଆରେ ପୂର୍ବ ଜନ୍ମେ କେତେ ପୁଣ୍ୟ କରିଥିଲା ବିଷ୍ଣୁଙ୍କ ରାହସ ପାଇଁ, ବିଷ୍ଣୁଙ୍କ ରାହସ ଯେ ପାଇଁ। ତ୍ରିପୁରା ନାମରେ ଜନ୍ମ ହୋଇଥିଲା, ରାଧା ନାମ ହେଲା ତହିଁ, ରାଧା ନାମ ହେଲା ତହିଁ। କଦମ ବୃକ୍ଷରେ ସୁଲତନ ଥିଲା, କଦମ ବୃକ୍ଷରେ ସୁଲତନ ଥିଲା। ତାକେ ଧର୍ମ ଦେଉଥିଲେ ଅନ୍ନ, ତାକେ ଧର୍ମ ଦେଉଥିଲେ ଅନ୍ନ। ରାଧା ଜୀବ ହେଲେ ମୁଇଁ ପରମ, ଗୁଟେ ଠାନେ ଅଛୁ ଦୁଇ ଜଣ। ଏ ମୀରା, ରାଧା ଜୀବ ହେଲେ ମୁଇଁ ପରମ, ଗୁଟେ ଠାନେ ଅଛୁ ଦୁଇ ଜଣ। ଆଖି ଆଖି ତୁଇ ମୋର୍ ଦିଶୁଛୁ, ଛାତି ତଲେ ଘାମ। ପ୍ରିୟ ଦର୍ଶକ ବନ୍ଧୁ, ଆମର ଗଣେଶ ପୂଜାକେ କେନ୍ କେନ୍ ଜିନିଷଟା ଆସବା ଯେ ଟିକେ ଝଲକ ପଡ଼ିଥାଉ। ଉପସ୍ଥିତ ଆମର ଦର୍ଶକ ବନ୍ଧୁ, ପିଲାମାନେ ଟିକେ। Hello, hello, ଦର୍ଶକ ବନ୍ଧୁ, ଇହାଦେ ଦେଖଲେ ତ ଆମର ମା ଶକ୍ତିମୟୀ ଛେଲିଆପାଳ ମହିଳା ଦଣ୍ଡ ନୃତ୍ୟର ସବୁ କଳାକାରମାନଙ୍କୁ ମୁଇଁ ଡାକି ଦଉଛେଁ, ଯେନ୍ ଯେନ୍ଟା ଅଛନ୍। ଆସନ୍ ଟିକେ ଠିଆ ହେମା। ଆମର ପଶ୍ଚିମ ଓଡ଼ିଶାର ଏର୍ରା ଚଟିଆ ଚନ୍ଦ୍ରସେନା, ସେ ଆଜ୍ଞାକୁ ଡାକୁଛୁଁ। ସେମାନେ କିଛି, ଏଇଟା ଆମର ଏର୍ରା ଚଟିଆ କଳାହାଣ୍ଡିର ଚନ୍ଦ୍ରସେନା ଦେଖୁନ୍। ଦର୍ଶକ ବନ୍ଧୁ ନମସ୍କାର, ମୁଇଁ ହେଉଛେଁ ମା ଭଗବତୀ ଦଣ୍ଡ ନୃତ୍ୟର ମ୍ୟାନେଜର। ଆଜି ଇ ବର୍ଷ 2025, 2026ରେ ଆସିଛନ୍ ମୋର ଭଗବତୀ ପାର୍ଟିର ପିଲା ଯେଟା ଅଛନ୍ ସବୁ ଦେଖୁଛନ୍ ଦର୍ଶକ ବନ୍ଧୁ। ଆର୍ ଇଟା ହଉଛନ୍ ଆମର ଜଣାଶୁନା ଜିନିଷନ୍ ବିଲ୍ ଦଣ୍ଡ ଚୂଡ଼ାମଣି ରବୀନ୍ଦ୍ର। ତାମାନେ ଗୁଟେ ମ୍ୟାନେଜର ବିଲ୍ ଆର୍ ପାର୍ଟି ତାକର ହିସାବେ ମୋର ହିସାବେ ହେନ୍ତା ଆରାମସେ ପାର୍ଟି ଚଲବା। ମ୍ୟାନେଜର ତାମାନେ ବିଲ୍ ଅଛନ୍। ଆର୍ ମୁଇଁ ବିଲ୍ ଅଛେଁ। ମାଲିକ ବୋଇଲେ ତ ନାଇଁ ହେଇପାରେ, ମାଲିକ ଗୋଟେ ବଡ଼ ଜିନିଷଟେ ହେଇଯାଉଛେ। ଦୁଇ ଦୁଇଟା ପାର୍ଟି ଅଛନ୍, ସେଥିଲାଗି ଦୁହି ପାର୍ଟିକେ ସମାଲ ତାହାକୁ ବି ରଖିଦେଇଛେଁ, ଗୁଟେ ପାର୍ଟିକେ ସମ୍ଭାଲବାର୍ ଲାଗି। ତାମାନେ ବିଲ୍ ଅଛନ୍। ଆର୍ ଇଟା ଅଛନ୍ ଆମର ରାଧା, ଦେଖୁନ୍, ଇଟା ଅଛନ୍ ଆମର ଧୁଲିଆ, ଯେନ୍ଟା ଦେବାନନ୍ଦ ଧୁଲିଆ। ଇଟା ଆମର ଟାଇଗର ଦେଖ। ତେହେରୁ ଆମର ଇଟା ନିଶାନ ବାଲା ଦେଖୁନ୍, ଯେନ୍ଟା ପାଟନାଗଡ଼ ଏରିଆର ନମ୍ବର 1 ନିଶାନ ବାଲା। ଆରୁ ଦର୍ଶକ ବନ୍ଧୁ କାଣା କହେମି, ଆମର କୃଷ୍ଣ ଅଛନ୍ ରାଜୁ, ଚନ୍ଦନ ଭାଟିର, ଆର୍ ବାଣୀ ଅଛନ୍ ଆମର ରୂପେଶ ନନ୍ଦ, ଡୁଙ୍ଗରି ମାଲର। ଦର୍ଶକ ବନ୍ଧୁ, ଆର୍ ଆମର ଦ୍ୱିତୀୟ ଆଡ଼ୁ ଯଦି ଗୀତଟେ ଶୁନବାର୍ ଲାଗି ଦର୍ଶକ ମାନେ ଇଚ୍ଛା କରୁଥିବେ, ସେଥିଲାଗି ଆମର ଦ୍ୱିତୀୟ ଆଜ୍ଞାକୁ କହୁଛେଁ, କିଛି ଗୀତ ଟିକେ ଶୁନାବେ। ଆଜ୍ଞା ନମସ୍କାର, ମୁଇଁ ରବୀନ୍ଦ୍ର। ଆପଣମାନେ ଜାଣିଥିବେ, ଆପଣଙ୍କ ଆଶୀର୍ବାଦରୁ ପାର୍ଟି ବି ଭଲ୍ ଚାଲିଛେ। ଆର୍ ଆମେ ଓଙ୍କାର ଦିବାନା ଦଣ୍ଡ ନୃତ୍ୟରେ ଥିଲୁ। ଆର୍ ଇହାଦେ ବି ଭଗବତୀ ଏବଂ ଓଙ୍କାର ଦିବାନା ଦଣ୍ଡ, ଦୁଇ ଦଣ୍ଡ ନୃତ୍ୟ ପିଲା ପାର୍ଟି ଆମର ଚାଲବା, ଆମର ଶିବ ଦାଦାଙ୍କର ଆଦେଶରେ। ତ ମୁଇଁ କାଣା ଆର୍ କହେମି, ଆପଣ ଆମର ପାର୍ଟିକେ ଭଲ୍ କରି ଆପଣ ଦେଖବାର୍ ଲାଗି ଆସୁନ୍। ଆରୁ ଇ ବର୍ଷ ନୂଆ ହେଇକରି ଯେନ୍ ବାହାରୁଛେ ପାର୍ଟି ମାନେ, ନୂଆ ନୂଆ ପିଲାମାନେ ଅଛନ୍। ଦେଖୁନ୍, ମୋର୍ ସାଙ୍ଗେ ଅଛନ୍ ରଞ୍ଜନ, ରାଧା, ରାଜୁ କୃଷ୍ଣ ଅଛନ୍ ଚନ୍ଦନ ଭାଟିର, ସେ ଡୁଙ୍ଗରି ମାଲର ଯେନ୍ ରୂପେଶ ନନ୍ଦ ଅଛନ୍, ବାଣୀ ବାହାରିବେ, ବହୁତ ସୁନ୍ଦର ଲାଗ୍ବା। ଆରୁ ଦର୍ଶକମାନେ, ଆପଣମାନେ ଆସିକରି ଦେଖିକରି ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମାନକେ ଲାଇକ୍ କରୁନ୍, ସେୟାର କରୁନ୍। ଆର୍ ଗୀତ ଗାଇବେ ମୋର। କହ ଲୋ ସଜନୀ, କହ ଲୋ ସଜନୀ, ପ୍ରାଣର ମିତନୀ, କୃଷ୍ଣ ମଜିବ ଜୀବନ। ଯେତେବେଲେ ସେ କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ ଗୋପନଗରୀ ଛାଡ଼ି ଯାଇଛନ୍, ଇ ସମୟର କଥା ଗୋ ମାମୁଁ। କହ ଲୋ ସଜନୀ, ପ୍ରାଣର ମିତନୀ, କୃଷ୍ଣ ମୋ ଜୀବ ଜୀବନ। କହ ଲୋ ସଜନୀ, ପ୍ରାଣର ମିତନୀ, କୃଷ୍ଣ ଜୀବ ଜୀବନ। ଚାରି ଦିନ କଣ୍ଟ ଦେଇ ଛାଡ଼ି ଗଲେ, ଚାରି ଦିନ କଣ୍ଟ ଦେଇ ଛାଡ଼ି ଗଲେ, ଛାଡ଼ି ଗଲେ। ଛାଡ଼ି ଗଲେ ଗୋପ ଭୁବନ। ଛିନା ହେଲା ବୃନ୍ଦାବନ, ଛିନା ହେଲା ବୃନ୍ଦାବନ। କହ ଲୋ ସଜନୀ, ପ୍ରାଣର ମିତନୀ, କୃଷ୍ଣ ମୋ ଜୀବ ଜୀବନ। କି ଭଜନ ଯେନ୍ଟା ହଉ। ତ ଦାଦା କହିଲେ, ଅନୁରୋଧ କଲେ, ତ ଏ ବର୍ଷ ଲାଗି ଖାଲି ଆମର ପୁରୁଣା ଭଜନଟେ ଅଛେ, ସେଇ ମା ଆମେ ଯାହାକେ ଯାର୍ ନାଁରେ ପାର୍ଟି କରିଛୁଁ, ସେଇ ମା ଭଗବତୀ, ତାଙ୍କରି ନାଁରେ ଭଜନ ପଦେ ଦେବା। ଏ ମନ୍ଦାର ମାଲେ ମା, ଏ ସିନ୍ଦୁର ମାଲେ ମା, ଉଭା କର ହେଉ ରାତି, ମା ଗୋ ମା। ମା ଗୋ ମା, ଭଗବତୀ। ଏ ଖଣ୍ଡା ଖପର ଧରି ମା ବୁଲୁନି ସାରା, ଖଣ୍ଡା ଖପର ଧରି ମା ବୁଲୁନି ସାରା। ମା ଗୋ ମା ଭଗବତୀ। ମା ଗୋ ମା। ଭଗବତୀ। ଏ ମନ୍ଦାର ମାଲେ ମା, ସିନ୍ଦୁର ମାଲେ ମା, ମନ୍ଦାର ମାଲେ ମା, ସିନ୍ଦୁର ମାଲେ ମା, ଉଭା କର ହେଉ ରାତି। ମା ଗୋ ମା। ଭଗବତୀ। ମା ଗୋ ମା। ଭଗବତୀ। ଧନ୍ୟବାଦ। ଏ କଲା। ନମସ୍କାର।